ହେଲେ କାଇ ସେ ବିଷ୍ଣୁ ଘରେ କେତେକ ମା ପଇସା ଅଛେ ବୋଲଲା ସୋ? ଏ ଯେତ୍କି ଏକା ତାର ବାବା ଆଣିଲେ ନା। ନାଇଁ। ଏତ୍କି। ଆରେ ତମର ଘରେ? ଆମର ଘରେ ଏତ୍କି ଅଛେ ଏବେ। ହାଇନେ ତ ନୂଆ ଗାଡ଼ି ଘେନଲା ତମର ବାବା ନେ। ଆମର ବାବା ଘରେ, ଆମର ବାବା। କେତେ ଲାଖ ପୁରା ରହିସି ତମର ଘରେ ହୋ? ଅନିଲ, ହାଇ। ଆମର ଘରେ 4 ଲାଖ ପୁରା ରହିସି। 4 ଲାଖ ପୁରା? ଆରେ ବିଷ୍ଣୁ ଘରେ? ବିଷ୍ଣୁ ଘରେ ଏତ୍କି। 5 ଲାଖ ହେଇସି ତ। 5 ଲାଖ ହେଇସି? କା ରଖଲେ ଆଛେ। କେନ୍ତା ପଇସାକେ କୋନ୍ତି ପେଡ଼ି ମନେ ରଖବେ କି କାଇ ତାନେ? ଆମର ତ ପଇସା ଦର ଗୋଟେ ଅଛି। ଅଛି? ନାଇଁ ଲାଗିଛେ, ଏତେ କୋଉଠି ଲାଗବ ନାଇଁ ଲାଗିଛେ। ହେଁ। ଫଟୋ କାଢୁଛି ସେ। 2 ଲାଖକେ ହାଇତି ରଖୁବ ତ ବୋଲ। ଆରେ ବିଷ୍ଣୁ, ତମର ଘରେ? ଆମର ଘରେ। ହେ? ପଇସା? ଆଲମାରିଟା ନୁ ପଟି ସଙ୍ଗାଇ ନା? ହଁ। ପଟି ସଙ୍ଗାଇ। ବିଷ୍ଣୁ ମନ ମିଶା ନୂଆ ଗାଡ଼ି ଆନବାଇ କାଇ, ହାଇ ପଇସା ସଙ୍ଗେ? ହଁ, ଆନବୁ କହି ତ କହି ତୋର ଲାଇନେ ନା। ହଁ। ହେଲେ ଅନିଲ, ତମର ଘରେ କେତେ ଲାଖ ବଲଲା ସୋ? 2 ଲାଖ? ନା, 7 ଲାଖ। 7 ଲାଖ ଅଛି? ହଁ। ହଁ। ଆରେ ବିଷ୍ଣୁ ଘରେ? ବିଷ୍ଣୁ ଘରେ? ତୋର 4 ଲାଖ, 4 ଲାଖ କହିଲେ କି ନା? ହଁ। 4 ଲାଖ ନେଲା, 4 ଲାଖ। 4 ଲାଖ କେତେ? ଭୟଙ୍କର ପଇସା ଅଛି ତେବେ, ହଁ? ହେଲେ ସାଇକେଲ ସୁଇକେଲ ଘେନଲେ ନା ହେ କି? ମାନେ ବାବା ଆମର ଏମିତି କିସ୍ତି ସର ତ କହିଲା। ହଁ। ଏବେ ନାଇଁ ତ, କିସ୍ତି ସରଲେ ତୋକେ ଯାଇତା ଘେନ ଦେବେ, ଏତ୍କି ଘେନ ଦେବେ କହିଲା ଅଛି। ଆରେ ବିଷ୍ଣୁ ମନ ତାନେ? ବିଷ୍ଣୁ ମନ କାଇଟା ନା ଘେନ ଦେବେ କହିଲା ତେ। ଗାଡ଼ି, ସାଇକେଲ, ସାଇକେଲ। ଗେର୍ ବିତି ପନ ମିଲଛେ କାଇଁ ତ ହୋ ଭଞ୍ଜା? ଗେର୍ ବିତି, ସାଇକେଲ। ହାଇ? ହଁ, ମିଲସି। ଉମରକୋଟ ଯାଅ, ଏ ଆମର ଗୋବର ଏମିତି ସୋରୁମ ମିଶା ମିଲସି, ଏ ସୋରୁମ। ହଁ। ବାବାରେ, କେନ୍ତା ହେଇଗଲା? ଏତ୍କି ପଇସା ଅଛି ତ ଗୋଟେ ସାଇକେଲ ଘେନଲେ ନା ହେ କି? ଆମର ତ କିସ୍ତି ସର ତ କହିଲେ। ନାଇଁ। ହେଲା।